ତ ହେ ହେଲୋ ଗାଇସ୍, ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଠିକ୍ ଥିବେ। ମୁଇଁ ସୁଭି ଆପଣଙ୍କୁ ସ୍ୱାଗତ କରୁଛେଁ JD Sambalpuri ବସ୍ତ୍ରାଳୟ ନିକେ। ଯେନ୍ତା କି କାଲି ଆମେ ନୂଆ ଭିଡିଓ ପୋଷ୍ଟ କରିଥିଲୁ, ଯେନ୍ ଭାବରେ ଆମକୁ ତୁମେ ମାନେ ସପୋର୍ଟ କରିଥିଲ, ହେନ୍ତେ ହିଁ ଇ ଭିଡିଓକେ ବି ସପୋର୍ଟ କରବ, ଯେନ୍ଟା କି ଆମର 2 ନମ୍ବର। ତ ଚାଲୁନ୍, ଆମର ସପ୍ଟା ଶାଢ଼ୀ ଉପରେ ନଜର ପକାମା। ତ ସବୁଥିରୁ ପହଲା ଆପଣଙ୍କୁ ଦେଖାମି ଇ ପିଙ୍କ ସପ୍ଟା ଶାଢ଼ୀ, ଯେନ୍ଟା କି ଛୋଟ କୁଠି ଅଛେ, ଲେକିନ୍ ବସିକରି ଅଛେ। ଇ ଶାଢ଼ୀର ଆଉ ଗୁଟେ ଖାସିୟତ ଦେଖାବାର୍କେ ଚାହୁଁଛେ, ଯେନ୍ଟା କି ଦେଖିପାରୁଥିବେ, ଇ ଶାଢ଼ୀରେ ଲାଇଟିଂ ବି ଆଏସି। ଚାଲୁନ୍, ଇତାର ମୁହଁ ଉପରେ ବି ନଜର ପକାମା। ଇଟା ହେଲା ବ୍ଲାଉଜ ପିସ୍। ତ ଆସୁନ୍, ଆର୍ ଗୁଟେ ଶାଢ଼ୀ ଉପରେ ନଜର ପକାମା, ଯେନ୍ଟା କି ସ୍କାଏ ବ୍ଲୁରେ ଅଛେ। ମୁହଁକେ ନଜର ପକାମା। ଦୁହି ଶାଢ଼ୀ ତ ଆପଣଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଗୁଟେ ଶାଢ଼ୀ ଉପରେ ନଜର ପକାମା, ଯେନ୍ଟା କି ଗ୍ରେ କଲର ସାଙ୍ଗେ ସ୍କାଏ ଗ୍ରୀନ୍ ଅଛି। ଦେଖିପାରୁଥିବେ, କେତେ ସୁନ୍ଦର ଲାଗୁଛେ ନା? ଆଶା କରୁଛେ ଆମର ସପ୍ଟା ଶାଢ଼ୀଟା ଆପଣମାନଙ୍କୁ ପସନ୍ଦ ଲାଗିଥିବା। ତ ଡେରି କାଏଁଥିର୍ ଲାଗି? ଜଲ୍ଦି ସେ ଆସୁନ୍, ଆମର ଦୁକାନକେ ଭିଜିଟ୍ କରୁନ୍ ଆର୍ ଆପଣଙ୍କର ମନପସନ୍ଦ ଶାଢ଼ୀ ନେଇଯାଉନ୍। ତ ଆପଣମାନଙ୍କୁ ଇ ଦୁକାନକେ ଭିଜିଟ୍ କରବାର୍ ଲାଗି ହେଲେ ଆମର ଲୋକେସନ୍ ହେଲା ଅତାବିରା ଗଭର୍ନମେଣ୍ଟ ହସ୍ପିଟାଲ, ହନୁମାନ ମନ୍ଦିର ଲାଗିକରି ସିଢ଼ି ଅଛି, ସେନୁ ଅଛି ଆମର JD Sambalpuri ବସ୍ତ୍ରାଳୟ। ଆପଣଙ୍କର ଅପେକ୍ଷାରେ ରହିଲି। ଆଶା କରୁଛେ ଆପଣଙ୍କୁ ଶାଢ଼ୀ ବହୁତ ଭଲ୍ ଲାଗିଥିବା। ଧନ୍ୟବାଦ।